ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ሰላመትነ ትከበቶ ዲብ እምብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሰዕድ አነ። ከአዜ እብ ዐበይ አርእሱ እግል አንብት። እት አቅሊም ጋሽ በርካ ደማነት ዐለፍ ንዋይ እግል አተረዶት ወራታት ሰኒ ልትሰርገል ሀላ። ኤረትርያ ዲብ ወዕላ ማይ መነዘመት ምጅልስ ቅራን ሻረከት። 46ይት ዝክረት ተሕሪር መዲነት ናቅፈ እብ ነያረት ተዐየደት። ሩስያ ዲብ ቤላሩስ ጽዋር ነወውየት እግል ትውተድ ክምቱ ርኢስ ፑቲን ሐበረ። ሆንደራስ ምስል ቻይና ዐላቀት ዲብሎማስየት ክም አሰሰት ሐበረት። ሕኩመት ሱርያ፣ አሜሪካ ዲብ ደውለታ ትወድዩ ለህሌት ህጁማት ሰቀቱ። ተፋሲል አክባር። እት አቅሊም ጋሽ በርካ፣ ሸሪከት አዝረአት ወእንሱስ ደማነት ዐለፍ ንዋይ እግል አተረዶት፣ ዲብ አቅሊም ጋሽ በርካ ወራታት ሰኒ ልትሰርገል ክም ሀላ ተሐበራ። መመቅረሓይ ሐርስ ከታይ አሰይድ ሐበን ተስፋህንስ እግል ኤሬናት ለሀበያ ሐብሬ፣ እብ ሐርስ ከረም ዲብ ሐድ 3000 ሄክታር ለአተዐመረ አካል እብ ንዝም መሻረከት ሸዐብ ወዴሽ እት ቀፎሁ ክም ትከምከመ፣ እትሊ ወክድ እሊ ህዬ ለከምከሞት ለተርፈ እተይ ልትሰርገል ክም ሀላ አብርሀ። እብ አሳስ ሐብሬ አሰይድ ሐበን፣ ለዲብ ርሒብ አካን ሐርስ ከታይ ልትሰርገል ለሀላ ወራታት ከምከሞት ትረፍ እተይ፣ ዐጪድ ወከምከሞት ቃንጪ ወሰዐር ለከምከማ ገብእ እት ሀላ፣ እብ ነሐር አዳም ወሰዳይት ማሽነሪ ልትሰርገል ክም ሀላ አፍሀመ። ለዲብ ለትፈናታ መሻሬዕ ሐርስ ገብእ ለሀላ ከምከሞት ትረፍ እተይ፣ እግላ ዲብ ለትፈናታ ድዋራት ወጠን ልትተወብ ለሀላ እንሱስ ደማነት ነብራ እግል አከዶት ለአመማ ክምቱ እንዴ ሐበረ ህዬ፣ እብ ለትወቀላ ለአተላሌ ክም ሀላ ሸርሐ። መመቅርሓይ ሐርስ ከታይ አሰይድ ሐበን ተስፋህንስ ዲብ ደንጎባ፣ ሐረስቶት እምበላ ዲብ ከምከሞት እተይ ለቦምቱ ሽቅል፣ ከምከሞት ወከዘኖት ትረፍ እተይ ሐርስ ሕስር ውቁል እግል ለሆቡ ወዝላም ዶል ትውሕድ እግል ንዋይ ለገብእ ነብራ ናይ ከዘኖት ለመድ እግል ልጠውሮ ትፋና። ኤሪትርያ ምን ዮም 22 እስክ ዮም 24 ማርስ ዲብ ኒውዮርክ አሜሪካ እት ለትነዘመ ወዐላ ማይ ድወል እትሓድ ሻረከት። ዲብ ውዛረት እርድ ማይ ወአድዋር ምዲር ዓም ቅስም ማይ አሰይድ መብራህቱ እያሱ እት ለቀደመዩ ሸረሕ፣ ሐዞት አርዛቃት ማይ ዲብ መንፈዐት አምዕለይት መንበረት፣ ሐርስ ወስናዐት ወገማል ሐቆለ ሸርሐ፣ ኤሪትርያ እትላ ሐልፋ 30 ሰነት ጀሐር ለአተላለዩ መሻክል ተቅይር ጀው ወደማር ድዋር እግል አርሀዮት አርዛቃት ማይ ከርስ ወለዐል እርድ ዲብ ወጀዶት ለረከዘ ወራታት ትሩድ ከም ትሰርገላ ሸርሐ። ካፊ ቀረቦት ማይ እግል አድመኖት ዋጅብ ላቱ ምስዳራት ንስአት ምህም ቱ ለቤላ አሰይድ መብራህቱ፣ ሕኩመት ኤሪትርያ እትሊ መጃል እሊ ምን እስትህላክ አምዕለይት መንበረት አስክ መሻሬዕ ገማል ለልትመደድ ዲብ ሰፋየት ወመትነፍዖት ለአረከዛ ካፊ ጀው እግል ዳይም አትሓያስ እዳረት ማይ ካልቅ ክም ሀላ ሐቆላ ሸርሐ፣ ዲብ ፍገሪት ለዳላ ስታት አታማም መሻሬዕ ማይ ጅንስ ማይ ሲቶ ክም ወቀላ፣ እሊ ህዬ ዲብ ዓም ዓፍየት ሸዐብ ርኡይ ተቅይር ክም ወዳ ወደሐ። ኤሪትርያ ዔማት ማይ እግል አተላላይ ገማል፣ ስታቲብ ወጠን ማይ እብ ጠወሮት ወአበርካት ሕበር ናይ ኩሎም ጀሃት እብ አከዶት እግል ልትዐወት ቀድር ለልብል ደማን ክምባ ለሐበረ አሰይድ መብራህቱ፣ ዔማታት ማይ እዳረት ወጂበት ወመሓፈዘት ረክባ ምን ገብእ፣ ተጠውር መሕበራዊ እቅትሳድ ዲብ አከዶት ምህም ዶር ክም ለአገዱ፣ መዓወነት እብ ደረጀት ወጠን፣ አቅሊም ወእዲና ለሀለው ምሻርከት ህዬ እብ ማይ ለአተሌ ደማር ዲብ አርህዮት ምህም ክምቱ አከዳ። ኤሪትርያ ለትተብዑ ስታቲብ ማይ ወለትነስኡ ምስዳራት ንዝም እዳረት አርዛቃት ማይ፣ እስትራትጅያይ ስታቲብ ማይ፣ ጠወሮት መቅደረት አዳም፣ አትሐላለፎት ተክኖሎጂ፣ ከምሰልሁመ መትሰዳዳይ ሸራከት ወምስለ ዲብላ መጃል ለአሸቁ ጀሃት ለአከምክም ክምቱ ሐቆለ ሐበራ፣ እሊ ለከስስ ቀዋኒን፣ መምርሒታት፣ ቃኑንያይ እዕላናት ወመቃይስ ክም አፍገረት አብርሃ። ዲብ ደንጎባ አሰይድ መብራህቱ፣ ኤረትርያ እብ ማይ ለመጽእ መደረት ለለአጀርዩ መሻክል ወተቅይር ጀው እግል አርህዮት፣ ባዶብ እግል አግመሎት፣ ከምሰልሁመ ራዐዮት ድዋር ወመትነፍዖት አርዛቃት ጠቢዐት እግል አከዶት ትወድዩ ለጸንሐት ካድም እግል አተረዶት ምህም ቱ ለትብሉ ምስዳራት ንስአት ክም ተአተላልዩ አከዳ። ዝክረት 46ይት ኢነት ተሕሪር መዲነት ናቅፋ፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ቃኢዲን ጄሽ፣ ዐባይ ዐድ፣ መሕበር ጀማሂር ሳሕል ለዐለው ወወካይል ሸዐብ እትለ ሐድረው ዲቡ እብ ነያረት ተዐየደት። ሓክም አቅሊም ናቅፋ አሰይድ ያዕቆብ እድሪስ እትለ አስመዐያ ከሊመት፣ መዲነት ናቅፋ ለሐቴ ወክድ ከም ተሐረረት እት እዴ ምስተዕምረት ለአቅበለት በዐል ገለድ ሕጡጥ ወእሻረት ኤማን ሸዐብ ወንዳል ወምናድል ከም ተ አብርሃ። ፍንቲት ለአትያመ ለህሌነ መርሐለት ለአሸርሐ አሰይድ ያዕቆብ፣ ናቅፋ እግል አጅያል ለተአወርሱ ሰዋልፍ ኤማን ወመትሰባል ዝያድ እት ሰብት ገይስ ሰበት ሀላ ለለአትሐብን ከም ቱ ሸርሐ። ለዝክረት ዐጃይቦታት ወፈራሰት ምናድሊን፣ ከምሰልሁመ ኤማን ወመትሰባል ሸዐብ ለወዴሕ በራምጃት ዓዳት፣ ከምሰልሁመ እብ ዕፌ ስወር ናይረት ዐለት። ውዛረት ሐርስ እት ወስክ መጽእ ለህሌት ዛሂረት አንበጣ ዕጨይ እግል ራቀቦት፣ ኩሎም ለአትከስሶም ጀሃት እብ ሕስር ውቁል እግል ልታብዖ ሊካ ቀደመት። አንበጣ ዕጨይ እት ክል ሰነት እብ ፍንቱይ እት አቅሊም ጋሽ በርካ እብ ትሉሉይ እት ልትርኤ ከም ጸንሐ፣ እትሊ ወክድ እሊ ላኪን እት አቃሊም ዐንሰባ፣ ቅብለት በሐር ቀያሕ፣ ወግብለትመ እግል ልትርኤ ክም አስተብዳ፣ ፈሬዕ ዕላቃት ዓማ ናይላ ውዛረት ሐበራ። አንበጣ ዕጨይ ዎሮት ምንላ ለሳግም ባልዒን እት ገብእ፣ እት ወክድ ላሊ ምን አካን ዲብ አካን ላልግዕዝ እተ ወዐላ ዲቡ ለኢልትመዬ ባልዒን ድቁብ ከም ቱ፣ ዲብ ውዛረት ሐርስ መስኡል ውሕደት ሴግመት ባልዒን አሰይድ ቴድሮስ ስዩም ለሐብር። አንበጣ ዕጨይ አሳሱ ባልዒን ዕጨይ ምንማቱ፣ ዕጨይ ኢረክበ ምን ገብእ፣ ላኪን ዲብ ፈዋኪህ፣ ሐመሊት ወገሌ አዝረአት ደማር እግል ለአትሌ ለቀድር ሰበት ቱ፣ ዝያድ ድቁብ ከም ወድዩ ለሐበረ አሰይድ ቴድሮስ፣ ሐረስቶት፣ ሰብ መቅደረት ሐርስ ወእዳራት፣ ከምሰልሁመ ዴሽ መታበዐት ወእንትባህ ትሩድ እግል ሊደው ትፋና። ዮም ዓመት ሕድድት ዛሂረት አንበጣ ምን ኢገብእ፣ እብ ደረጀት እዲና ልግባእ ወዲብ መንጠቀትና ለልትሀደግ እብ ዛሂረት አንበጣ ባዶብ ክም ይዐለት ተቅሪር መነዘመት ነብራ ወሐርስ እዲና ወዴሕ። መክተብ መርከዚ መሕበር ወጠን አዋልድ አንሳት ኤረትርያ ለነዘመዩ፣ ዲብ ክርዓት ኤዝየት ለመድ ለአረከዘ ተእሂል፣ ምን ምዴርያት ደቀምሐሬ፣ ድባርዋ ወዐዲ ኳላ ለአትፋገረያ 32 ተዕቢኣት ለወድያ ዲብ ሐቴ ዕምር ለልትረከበ አዋልድ አንሳት ተሄባ። ለምን ዮም 21 እስክ ዮም 23 ማርስ እብ ሰብ ምህነት ዲብ መዲነት መንደፈራ ለተሄባ ተእሂል፣ ዶር አንፋር መሕበር ወጠን አዋልድ አንሳት ኤረትርያ ዲብ ክርዓት ኤዝየት ለመድ፣ ፈርግ ጀንደር ወጅንስ፣ ከምሰልሁመ ዓዳት ወለመድ ለልብል ጽበጥ ለአከምከመ ዐለ። ለተእሂል ለነሰአያ ሐዞት ለተእሂል ሐቆ ለአሸርሐያ፣ እብ ደረጀት ምዴርያትመ እግል ልትነዘም ትፋነያ። መስኡለት ፈሬዕ መሕበር ወጠን አዋልድ አንሳት ኤረትርያ አቅሊም ግብለት አሰይዳ ሰናይት አፍወርቂ እት ለአስመዐታ ከሊመት፣ ዶር ተዕቢኣት ለለሀይባ አዋልድ አንሳት ዲብ ክርዓት ክሽቦ ወለት አንሳይት ወህዳይ ተሓት ዕምር ቀሊል ክም ኢኮን ሐቆላ ሸርሐት፣ ስጁል ለሀላ ዐውቴ እንዴ ተሐፈዛ ምን ደጉስ እግል ዳፍዖት ጅህድ ሕበር እግል ልግባእ ትፋኔት። እብ ጀሀት ብዕደት፣ ዲብ ስነይ እግል አዋልድ አንሳት ደረሳ ምግባይት ደረጀት ምስል ብሉቅ ለአትጻበጣ ተቅይር ጠቢዐት ወእግል ለአትልዩ ለቀድር ናይ ዶሉ መሻክል ለአከስስ ደርስ ተሄባ። ዲብላ ደርስ፣ ከልቀታይት ግርመት አዋልድ አንሳት ለለአከርብ ሰበብ ለትፈናተ ሕማማት ቀርበት ገብእ ለሀላ መትጋረሚ ኪምያእያት፣ ለልአተልዩ ናይ ዓፍየት ወእቅትሳድ መደረት ለከስስ ተውዴሕ ርሒብ ተህየባ። ከሐይሳም ወሐይሳት ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆለ ሐጫር መተዐደይት ሙሲቀት ህይ። ርኢስ ቭላድሚር ፑቲን ዮም 26 ማርስ ሐበረ። ለርሳለት ዐስከርየት ክፋላ ደውለቱ እስትቅላላ ወምልክየት አራዲሃ እግል ተአድምን ትወድዩ ለጸንሐት ወራታት ክምቱ ርኢስ ፑቲን እብ ተውሳክ ሐበረ። ወራታት ወቲድላ ጥዉር ጽዋር አስክ ክፍለት ናይ እላ ሰነት ጎነ እግል ልትመም ከም ቀድር ልትጌመም። ለአግዳ ምሽተርከት ሩስያ ላታ ቤላሩስ፣ ዴሽ ወጽዋር ሩስያ ዲብ እርዳ እግል ተአዳሌ ክም ትሰምሕ እት ሸሬሕ ጻንሐታ። ሕልፍ ኔቶ ዲብ ሩስያ እብለ ወድዩ ሀላ ድቁጣት ሩስያ እግል ልጅሬ ዲባ ለቀድር መሻክል እግል ጋብሆት ለለአትሐዜ ለቤለቱ መዳሊት እግል ቲዴ ወቅቱ ክምቱ እት ተሐብር ጻንሐታ። ለሕልፍ እግል ዩክሬን ገዚፍ ሰዳይት ጽዋር ሐቆላ ወዴ ጸንሐ፣ እትለ ምደት እላ ጣኢራት ሐርብ እግል ልልአክ እምቡት ክም ሀላ ተቃሪር ለሐብር። ሆንዱራስ ምስል ቻይና ዕላቀት ዲብሎማስየት ክም አሰሰት ሐበረት። ደውለታ፣ ዐፍወን፣ ሆንዱራስ ምስል ቻይና ዕላቀት ዲብሎማስየት፣ ምስል ታይዋን ዕላቀት ዲብሎማስየት እንዴ በትከት፣ ምስል ቻይና ዕላቀት ዲብሎማስየት ክም አሰሰት ሐበረት። ደውለታ ቃኑን ሐቴ ቻይና ክም ተሐሽም ለሸርሐተ ውዛረት ካርጅየት ሆንዱራስ፣ ጀዚረት ታይዋን ምልክየት ቻይና ክምተ አፍሀመት። እምበል እሊ ለውዛረት ቻይና እስትቅላላ ወእትሓድ ምልክየታ እግል ተአድምን እትላ ትወድዩ ጅህድ ደውለታ ክም ትትሳዴ ምስላ ወደሐ። ሆንዱራስ ለነሰአታ ምስዳር ለሐመደት ቻይና፣ ዕላቀት እቅትሳድ ዲብሎማስየት ክልኢተን ለድወል ዲብ አተረዶት ክም ትከድም ሐበረት። አሜሪካ ቅድየት ጀዚረት ታይዋን ዲብ ቀስቀስ ምስል ቻይና ለጸንሐት እግላ ኢመፋሀመት ኬልማ ክም ህሌት ልትአመር። ዲብ ጀዚረት ታይዋን ለገብእ መትአታታይ ላትትቃወም ቻይና፣ ምህም ዶል ገብእ፣ እግላ ጀዚረት እብ ቀስብ እግል ተሓብራ ከም ትቀድር እት ተሐዝር ጻንሐት ተ። ሕኩመት ሶርያ፣ አሜሪካ ዲብ ዐዳ ትወድዩ ለሀሌት ህጁማት፣ ሕኩመት ሶርያ፣ አሜሪካ ዲብ ዐዳ ትሉሉይ ወድዩ ለህሌት ዘማቴ ቤትሮል እግል አድመኖት ወድዩ ለጸንሐት ዋይዲባት ክምቱ፣ ሕኩመት ሶርያ ሸክወት ቀደመት። ለሕኩመት እሊ ለአሸረሐት፣ አሜሪካ እትለ ሐልፈያ ሰለስ አምዕል ዲብ እንክር ምፍጋር ጸሓይ ደውለታ እብለ ወዴቱ ህጁም ጣይራት አርወሐት ብዝሓም አንፋር ሐቆላ በዴት ቱ። እብሊ ዲብ መንጠቀት ዲር አዙር ለገብአ ህጁም፣ ክብድት ደማር ናይ መምተለካት ከም ጀሬትመ ሕኩመት ሶርያ ሻርሐት ህሌት። እሊ ክእና ዲብ እንቱ፣ ሕኩመት ሶርያ ለአግዳ መሻክል አምን ገብእ ለሀላ ዲብ ደውለተ ዕስኩር ለሀላ ጄሽ አሜሪካ እብ ሻፍግ እግል ልፍገር እብ ድግማን ሊካ ቀደመት። ለአግዳ ሀደፍ ናይላ ምን ሰነት 2011 ዲብ ሶርያ ክሉቅ ለሀላ መትአታታይ ካርጅ ለአሰበበያ ኢመስኩበት አምን ወዐስከርየት አርዛቃት እግል ጎረቶት ክምቱ ናይ ቅሩብ ምተቅብለት እት ሸርሖ ጻንሓም ቶም። እብ ሰበብላ ኢመስኩበት ሶርያ እትለ ሐልፈያ 10 ሰነት ምን መጃል ቤትሮል እግል ትርከቡ ለወጅብ ዝያድ 100 ቢልዮን ዶላር ከም ከስረቱ ተቃሪር ለአፍህም። አሜሪካ ዲብ ሶርያ እግል መደት ረያም ለጸንሐ ስታቲብ ፍግርት ክም ህሌት፣ ሓለትላ ድዋር ለቀርቦ ጀሃት ለሐብሮ። ምተቅብለትና፣ አዜ ህዬ አክባር ቀደም ነአተምም፣ አርእስ አክባር እግል እድገም እግልኩም። እት እት አቅሊም ጋሽ በርካ ደማን ዐለፍ ወንዋይ እግል አተረዶት ወራታት ሰኒ ልትሰርገል ሀላ። ኤረትርያ ዲብ ወዐላ ማይ መነዘመት ምጅልስ ቅራን ሻረከት። 64ይት ዝክረት ተሕሪር መዲነት ናቅፋ እብ ነያረት ተዐየደት። ሩስያ ዲብ ቤላሩስ ጽዋር ነወውየት እግል ትውተድ ክምቱ ርኢስ ፑቲን ሐበረ። ሆንደራስ ምስል ቻይና ዐላቀት ዲፕሎማስየት ክም አሰሰት ሐበረት። ሕኩመት ሶርያ አሜሪካ ዲብ ደውለታ ትወድዩ ለህሌት ህጁማት ሰቀቱ። ከሐይሳም ወሐይሳት ምተቅብለት ቴሌቪዝዮን ኤረትርያ፣ አክባር ዲብለ ተማም ምስል ለተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።